ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ରାଧାକୁ ଦେଖିଲେ ଏକାନ୍ତ ଯୁଗେ ମା। ଦେଖି ରାଧିକା ଚଞ୍ଚଳେ, ଆର୍ ପଚାରନ୍ତି ରାଇ କି କାରଣେ ତୁଇ ସଜନୀ ଲୋ ମକର, କି ନିମନ୍ତେ ବିଜେ କଲ ଲୋ ମକର। ଏ କଦଲୀ ଗଛକେ ମାଇଲି ଫଗୁ ଫକଲା, କଦଲୀ ଗଛକେ ମାଇଲି ଫଗୁ ଫକଲା, ଆର୍ ପୂର୍ବର ସାଙ୍ଗ ଦେଖି ଛାତି ମୋର୍ ଧକଲା। ମାମୁଁ ଗୋ, ଏ ପଟଦା ପଟା ପେପର ପଟା, ପଟଦା ପଟା ପେପର ପଟା, ଚାର ଘିଚଲି ପାଞ୍ଚ। ପଟଦା ପଟା ପେପର ପଟା, ଚାର ଘିଚଲି ପାଞ୍ଚଟା, ଆହୁରି ପଟାଟେ, ଆହୁରି ପଟାଟେ। ଏକଲା ଦୁକଲା ଦେଖିଲେ ମକର କହେତି କଥାଟେ। ଏ ତୋର କଥା ମୁଇଁ ଜାନିଛେଁ, ଗାଧଲା ଘାଟୁ ଚିହ୍ନିଛେଁ, ଟହଲ ମହଲ ଗୁରି, ଟହଲ ମହଲ ଗୁରି, ହେଡ଼ୁଆ ଲଗା ଝୁରି ମକର, ହେଡ଼ୁଆ ଲଗା ଝୁରି। ଏ, ଅଟକୁ, କେତେ ବଜଉଛେ। ଏ ତମର ଘର ପାନ ପାନ ବାହାର ଝୁଟି। ତମର ଘର ପାନ ପାନ ବାହାର ଝୁଟି, ଆଖ ଧପ ପଡ଼ି ମେଲା। ତମର ଆଖ ଧପ ପଡ଼ି ମେଲା। ପାନ ପଟେ ତେର ସମିଗଲା ନା, ସମିଗଲା ନା, ସମିଗଲା ନା, ସମିଗଲା ନା। ତମର ମାର୍ଗ ହାତ ସମିଗଲା ନା, ସମିଗଲା ନା। ତମର ସିଂହ ଦୁଆରେ ତାଲା। ଏ ଯାହା କହେଲ, କହେଲ ନା, ମୋର୍ ଗୋଡ଼କେ କସନା ବଜଲାନ। ମାମୁଁ। ଆମରଟା ହେନ୍ତା ହେସି। କେନୁ ଧରି ଆନଲ ଗୋ? ଆଗୋ, କେନୁ ଧରି ଆନଲ? କେନୁ ଧରି ଆନଲ? ହଏ। ସରଲା, ସରଲା। ସରଲାନୁ? ହଁ। ହେନ୍ତା କେଁ? ହଁ। ମାମୁଁ, ହିଟେଇ ଦେଇଛେ। କେତେ ମାଖବ ସବୁବେଲେ? ମାମୁଁ ଗୋ, ହେଥିର୍ ଲାଗି ବୋଲିକରି ମୋର୍ ମକର ଘରେ ଦେଖ ତ କେଡ଼େ ମୁଟା ହେଇଯାଇଛନ୍ ଯେ, ଦେଖ କାଣା ଖାଉଛନ୍ ଯେ। ମାମୁଁ ଗୋ, କେତେ ମୁଟା ହେଇଛନ୍ ଦେଖୁଛ ତ, କାଣା ଖାଉଛନ୍ ଯେ ବୁଆ। ଇଟା। ହଏ। ସବୁ ରୁଟିର୍ କମାଲେ। ଆର୍ ସେ ପତଲା ଥିଲେ କିଛି ଲାଭ ନାଇଁ। ହଏ। ଗଦି ବାଗି ନାଇଁ ଲାଗୁଥିଲେ କେଁ? ହେନ୍ତା ଲାଗୁଛ? ନାଇଁ ଜନା ପଡୁଛେ ଦେଖବାର୍ ଆଡ଼ୁ। ହଁ, ହଁ। ଏ କହ ଦୂତୀ, କହ ଦୂତୀ, କିନ୍ ପାଇଁ ଆସିଲ କହ। ଇ କଲା କିଟି କିଟି ଅନ୍ଧାର ରାତି ଲାଗେ ସନ୍ଦେହ। ଆର୍ କାଏ ହେଲା ଯେ ଆଇଲ ବୁଲି ଏ ମଲି ମକର? ହଏ, ହଏ। ଆର୍ ବର୍ଷେ ହେଲା ଦେଖା ନାଇଁ ତୁମର ଆମର। ଆକ୍ଚୁଆଲି କେଭୁ ସେ ଗୁଟେ କଲ୍ ହେଇଛେ, ଏଟା ବର୍ଷେ ହେଲା ଗୁଟେ କଲ୍ ହେଇଛେ ଯେ ଦେଖା ଦୁଖି ଚାଲିଛେ ଏଟା। ହେନ୍ତା କେଁ? ହେ, ହେ। 21 ନୁ 28 ଲାଗଲା। ଏ କାଏଁ ହେଲା ଯେ ଆଇଲ ବୁଲି ଏ ମଲି ମକର? ଆର୍ ବର୍ଷେ ହେଲା ଦେଖା ନାଇଁ ତୁମର ଆମର। ଏ କହ ମକର ମୋର ବଉଲ ଫୁଲ ହେଲା ଅଧୀର। କହ ଦୂତୀ, କହ ଦୂତୀ, କିନ୍ ପାଇଁ ଆସିଲ କହ। ଇ କଲା କିଟି କିଟି ଅନ୍ଧାର ରାତି ଲାଗେ ସନ୍ଦେହ। ଆର୍ କାଏଁ ହେଲା ଯେ ଆଇଲ ବୁଲି ଏ ମଲି ମକର? ବର୍ଷେ ହେଲା ଏଣ୍ଟ୍ରି କରୁଛ କେଁ? ହେନ୍ତା କେଁ? ମାମୁ ଗୋ। ପଲଉଛନ୍, ଶୁଇ ଯାଉଛନ୍। ମାମୁ ଗୋ, ଆର୍ କାଣା ହେଇଛେ ଜାନିଛ? ଛୋଟ ବେଲେ ମୋର ମକର ମୁଇଁ କେନ୍ତା ଖେଲୁଥିଲୁ ଜାନିଛ ପିଲା? ନୋ ପ୍ୟାଣ୍ଟ ସାର୍ଟ, ଟି ସାର୍ଟ ନାଇଁ, ମୋର ମକର ଘରେ କେନ୍ତା ତମକୁ ପୁଆଲ ଗୁଡ୍ଡା ନ ଦେଇଥିଲେ ଜାକି। ସର୍ କରୁଛ? ଆର୍ କେନ୍ତା ଖେଲୁଥିଲୁ ଜାନିଛ ମାମୁ? ଏ ଛୁଆ ଦିନର କାଚି କୁଡ଼ି ଖେଲର କଥା ମନେ ରଖିଛ କେଁ ସତେ ମକର, ଗଲନ କାଏଁ ତୁମେ ଭୁଲି? ଏ ଛୁଆ ଦିନର କାଚି କୁଡ଼ି ଖେଲର କଥା ମନେ ରଖିଛ କେଁ ସତେ ମକର, ଗଲନ କେଁ ତୁମେ ଭୁଲି? ଏ କାଚି କୁଡ଼ି ଆମେ ଖେଲୁଥିନା ଦୁହେଁ ଗାଁ ମଝା ଖୁଲି, ସତେ ମକର ଗାଁ ମୋର୍ ମଝା ଖୁଲି। ଆର୍ କାଏଁ ହେଲା ଯେ ଆଇଲ ବୁଲି ଏ ମନି ମକର, ବର୍ଷେ ହେଲା ଦେଖା ନାଇଁ ତୁମର ଆମର। ମାମୁ, କେନ୍ତା ପଲାଲେ ଗୋ? ହେନ୍ତା କେଁ? ଚାହା ପି। ସାତ ଘରକେ ଗଲ, ଗୁରା ଫକ୍ ଫକ୍ ଚେହେରାକେ କେନ୍ତା ଲୁକେଇ ଦେଲ? ଏ କହ ମକର ମୋର ବଉଳ ଫୁଲ ହେଲା ଅଧିର। କହ ଦୂତୀ, କହ ଦୂତୀ, କି ପାଇଁ ଆସିଲ କହ। କାଁ ତେଲ୍ ଲଗଉଛ? ନାଇଁ, ନାଇଁ, କାଁ ତେଲ୍ ଲଗଉଛ ବୋଲଛେଁ। ଆରାଧ୍ୟା ଟିଭି ଲଗଉଛ? ଇ ମୁଡ଼େ କାଁ ତେଲ୍ ଲଗଉଛ ଗୋ? ହେନ୍ତା କେଁ? ଯେନା ହୋ ମକର। ଏ ସବୁ ଭଲ୍ ଭଲ୍ ତ ଭାଇ, ତମର ଛୁଆ ପିଲା କେନ୍ତା ଅଛନ୍? ଆମର ସମସ୍ତେ ଭଲ୍ ଅଛୁ ଲୋ। ସଭେ ଭଲ୍ ଅଛ? ହଁ। ଆର୍ ତମର ସେମାନେ ଯେ? ଆମର ସେମାନେ ବି ଭଲ୍ ଅଛନ୍ ଲୋ। ତମର ସାଙ୍ଗେ ଆଇଛନ୍? ହଁ। ମାତିଆ ହେଇଗଲେ ଦୁହି ଲୋକ ବଲ। ହଁ। ଏକଲା କେତେବେଲେ ନାଇଁ? ମାମୁ ଗୋ, ଯଦି ରିସ୍ମି ନାଇଁ ହେବେ। ଆଗୋ! ହଁ। ତମର ସେମାନଙ୍କୁ କାଁ କଲ? କେନ୍ ମାନକୁ? ତମର ସେମାନଙ୍କୁ ମାନେ ନୁରା ଲାଗଲା ନ? ଆମର ସେମାନଙ୍କୁ ବେଲା? ଭଲ୍ ପାଏସି ତମର। କାଁ ବୋଲୁଛନ୍ କହି ବେଲେ? ତମର ସେମାନଙ୍କୁ। ଆଗ ଡାଇରେକ୍ଟ କହ, କାଁ ବୋଲଛ ଯେ? ତମର ସେ ନୁନି ଘରକୁ କାଁ କଲ? ଓ, ମୋର୍ ନନ୍ଦକେ କହୁଛ? ମୋର୍ ନନ୍ଦ ଶୁଇ ପଡ଼ିଛନ୍ ଗୋ। ଶୁଇ ପଡ଼ିଛ? ହଏ। ଉଠ ଟିକେ, ନୁରା ଲାଗୁଛେ। ଏନ୍ତା କେଁ? ଯେନା ହୋ ମକର। ଏ, ଆଏଜ୍ ନି କି କାଏଲ୍ ନାଇଁ, ଏତ୍କି ନିଶା ରାତି ଭାଇ। ଦେଖ ତ, ଯେନ୍ ଦିନୁ ବିହା ବରପନ୍ ହେଲା, ତମର୍ ଘରକେ ମୁଇଁ ନି, ମୋର୍ ଘରକେ ତମେ ନି। ହେଲେ ଆଏଜ୍ ବି ଆଇଛ ଯେ ଇ ନିଶା ରାତି, ମତେ ବଡ଼ା ଡର୍ ଲାଗୁଛେ ତମକୁ ଦେଖିକରି, ଜାନିଛ? ରିସ୍ମି ନି ହୁଅ ବୋଇଲେ କହେମି ଲୋ। ମିତା ମାର୍ ସାଥେ କିଏ ରିସ୍ମି ହେସି ଗୋ ମାମୁ? ବୋଇଲେ ରିସ୍ମି ନାଇଁ ହେବ ସିନା। ଆଗୋ ଦୂତିକା ବାଇରେ ଶୁଣ ରେ ସହି, ଆଗୋ ଗୋପତ କଥା କହିବି ମୁହିଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ କାନୁ। ହେ। ଇଆଡ଼କେ ଆସ, ସେ କାନୁର କଥା ବେଲେ ମତେ ବଡ଼ା ଡର୍ ଲାଗ୍ସି। ମାଡ଼ ବି ଖେଇ ପାରବ ହେମାନଙ୍କର କଥା ଶୁନଲେ, ଜାନିଛ? କାଁ ହେଲା ଯେ ଲୋ? ଇନ ବସ। କଲେ କଲେ କହ। ଆଗୋ ଦୂତିକା ବାଇଲୋ ଶୁଣ ରେ ସଖୀ, ଗୁପତ କଥା ଏ କହିବି ମୁହିଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। କାଏଁଥି ପେଶଲେ? କଥା ନ। କଥାଥି। ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମଠାର ତାଙ୍କର ବଳିଛି ମନ ଗୋ, ସେ ତ ପୁରୁଷଙ୍କର ବର। ଆଗୋ ନନ୍ଦ ପୁଅ ସଙ୍ଗେ ବିହରିବୁ ରଙ୍ଗେ, ଆଗୋ ନନ୍ଦ ପୁଅ ସଙ୍ଗେ ବିହରିବୁ ରଙ୍ଗେ, ରାଧିକା ମୋର ମିତଣୀ। ସତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। କଥା ଗୁଟେ କହେବେ ବେଲେ ବନେ ଦୁଃଖର ସୁଖର କଥାଟେ କହେବେ ଗା ବୋଲୁଛେଁ। କାଁ ବୋଇଲେ ଶୁନି ନାଇଁ ପାରଲ? ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ବୋଲୁଛନ୍। ମୋର୍ କାଣା ମୁନୁଷ ନାଇଁ ନ? ମୁଇଁ କାଣା ବିନ୍ ମୁନୁଷ ଥି ଚଲୁଛେଁ? ହେତିର୍ ଲାଗି ତ ପିଟଲେ, ଆର୍ 5000 ଦେଇକରି ସୁଝାବ। ହେନ୍ତା ହେ? ମାମୁଁ ଗୋ, ମିତା ମାରସାତ୍ ଘରକେ ଆସିକରି ଯଦର ବି ଏନ୍ତା ପାପ କଥା ମାନେ କହେବେ, ଇ ପାଞ୍ଚ ଲୋକ କାଁ ବୋଲବେ ପିଲା? ସେ ରାଧାର ମିତ ଗୁଟେ ଆସିଥିଲା ଯେ ଏତେ ଖରାପଟା ଗୁଟେ ନାଇଁ କହନ ବୋଲବେ। ହେତିର୍ ଲାଗି ବୋଲିକରି ମକର ମିତା ମାରସାତ୍ ଘରକେ ଏଲେ ଭଲ୍ ଭଲ୍ କଥାବାର୍ତ୍ତା କହେସନ୍, ଆର୍ ଭଲ୍ ଭଲ୍ କଥାବାର୍ତ୍ତା ମାନେ ଶୁନାସନ୍ ଯେ ପାଞ୍ଚ ଲୋକ ପ୍ରଶଂସା କରସନ୍। ତମର ନନୀ ଘର ଦୁଆରକେ ଦେଖ, କେନ୍ତା ପଡ଼ିଛନ୍ ଦେଖ, ବନ୍ଧୁକ ଧରି କରି ପଡ଼ିଛନ୍। ଇମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହଏ, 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 ହଏ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା, କାଁ ହେଲା ହଁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା, ତାଙ୍କ ନାମେ କହି ନ ପାଉ ଲଜା, ସେ ଅବା ବାଲ୍ୟ କୁମର। ପିଲା କହିଲେ ନ ଜାଣି ତୁ ଅଟୁ ସିଆଣି, ଦୂତୀ କେଲୋ ମକର, ମୈଥାଇ ମନେ ନାଇଁ କଲ ବିଚାର ରେ ମକର। ମୁଇଁ ଯେ ବନେ ଗୁପତ କଥାଟେ କହେବେ ଗା ବୋଲୁଛେଁ। ଇମା ରାଧିକା ବଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି। ଇଟାକେ ଯେତେ ପିଟଲେ ନାଇଁ ଚିଏ, ପିଟମା ଚାଲ। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପ୍ରୀତି ପାଇଲା ନାରୀ ବୋଲି ହୋଇଲା ପାଷାଣ। ଆରେ ଭାଇକେ ପିଟବୁ ଆ। ମୋର୍ ଡେଢ଼ ଶଶୁର ମାନେ ବସିଛନ୍ ନା, ହେଲେ ଯାଏତି ନ। ତମର ଡେଢ଼ ଶଶୁରର କୁଲାନ ବସଲେ ତ ଛିନିକିରି ନାଇଁ ନାଇଁ ପାର। ହେତିର୍ ଲାଗି ନାଇଁ ଯେ, ପନତ କାନି ଠଟେ ହେବା। ଆ ପିଟବୁ ଆ, ମୋର୍ ପାଲି ପଡ଼ଲେ ବେଜି। ଯେ ଇନିକେ ଆଏଲେ ସିନେ ହେବା, ଆଉ ହେନର୍ କାମ ନାଇଁ ସେଇଟା, ଇନର୍ କାମ ଏ। ହେନ୍ତା। ମାମୁଁ ଗୋ, କେନ୍ତା କଥା କହୁଛନ୍ ଦେଖୁଛେଁ ପିଲା। ଏନ୍ତା କଥା ଶୁନିକରି ମତେ କେତେ ଡର ଲାଗ୍ସି ଜାନିଛ? ଛୋଟ ବିଲୁ ହେନ୍ତାଟା ବଲ। ଇଥି ତ ଟଙ୍ଗେ ପଇସା କମେଇ କରି ଏଡ଼କି ଦିହି ଧରିଛନ୍ ଗୋ। ଇଟା କାଁଥିର ଦିହି ଏ ବୋଲଛ ଯେ? କାହାନୁ 2 ଟଙ୍କା, କାହାନୁ 4 ଟଙ୍କା, କାହାନୁ 5 ଟଙ୍କା, ଇ ଭାଇ ଖାଇ ହେନ୍ତା କରି କରି ଚଲୁଛନ୍। କାଁ ହେଇଛେ? ଏବାରଟା ଇନକେ ନାଇଁ ହେଇଥିତେ। ହେଲେ କାଁ କରବ, ତାକର ବାବୁର ଚଡ୍ଡି ଫାଟି ଯାଇଛେ, ପଇସା ନାଇଁ ନ ଘିନବାର ଲାଗି କିନି। ହେତିର୍ ଲାଗି ହେଇଛ। ଯାଅ, ଯାଅ, ଆଗୋ ଦୂତୀ, ଆସିଅଛ ନିଶା ରାତି, ଦୁଲୁକି ଯାଉଛେ ଛାତି, ଯାଅ ଝଟତି। କାଣା ବଜଉଛ ଗୋ ମାମୁଁ? ହେନ୍ତା କେଁ? ଯାଅ, ଯାଅ, ଆହୋ ଦୂତୀ, ଆସିଅଛ ନିଶା ରାତି, ଦୁଲୁକି ଯାଉଛେ ଛାତି, ଯାଅ ଝଟତି, ଯାଅ, ଯାଅ, ଆହୋ ମକର, ଯାଅ, ଯାଅ, ଆହୋ ମକର। ଏତେ ନିଶା ରାତି ଦୂତୀ ଲାଗୁଛି ଡର। ମାମୁଁ ଗୋ, ସେଟା ବି ଯିବା। ଆଗୋ ପିଲା, ମୋର୍ ମୁନୁଷ୍ ଯେ ଘରେ ନାଇଁ ନ, ଏନ୍ତା କଥା ଆସିକରି ଯଦର ବି କହେବେ, ପାଞ୍ଚ ଲୋକ୍ ଶୁନଲେ ଯାଇକରି ଲେଛେଇ ଦେଲେ କାଁ ବୋଲବେ ଗୋ ମାମୁଁ? ରାଧା ବୋଲବେ। ରାଧା। ପାଞ୍ଚ ଲୋକ ପାଞ୍ଚଟା କଥା କହେବେ, ଜାନିଛ? ଘରେ ନାହିଁ ମୋର ପତି ଗୋ, କଷ୍ଟରେ ରହୁଛନ୍ତି। ଗାଈ ଗୋରୁ ସେବା ସେ ତ ନିତି କରନ୍ତି। ଘରେ ନାହିଁ ମୋର ପତି ଗୋ, କଷ୍ଟରେ ରହୁଛନ୍ତି। ଗାଈ ଗୋରୁ ସେବା ସେ ତ ନିତି କରନ୍ତି। ଯାଅ ଯାଅ ଆହୋ ମକର, ଯାଅ ଯାଅ ଆହୋ ମକର। ଏତେ ନିଶା ରାତି ଦୁତି ଲାଗୁଛି ଡର। ମାମୁଁ ଗୋ, ସେ ପିଲା କେନ୍ତା ଯେ ମାନେ ଜାନିଛନ୍ କି ନି ବୋଲୁଛେଁ। ଯେତେବେଲେ ମୁଇଁ ଭଲ୍ ପାଉଥିଲି, ହେ ପିଲା କେନ ଥିଲେ? କେନ୍ତା ମତେ ଧୋକା ଦେଇଛନ୍ ଜାନିଛ? କେନ୍ତା ଦେଇଛନ୍? କେନ୍ତା ଦେଇଛନ୍? ମାମୁଁ ଗୋ, ଯାଅ ଲୋ ସଜ, ମାମୁଁ। କାଣା ଗୁଟେ ଶୁନ୍ନି ନ ଦେଖୁଛ? ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଭୁଲି ଗଲେ କିମ୍ପା ରସିକ ନାଗର, ଭୁଲି ଗଲେ କିମ୍ପା ରସିକ ନାଗର, ରାଧା ପ୍ରାଣ ବଲ୍ଲଭୀଙ୍କୁ ଗୋ ସଜନୀ, ରାଧା ପ୍ରାଣ ବଲ୍ଲଭୀଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଦଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି ଗୋ ସଜନୀ, ଗୋପନେ ପୀରତି କଲି। ଦଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି ଗୋ ସଜନୀ, ଗୋପନେ ପୀରତି କଲି। ଭୁଲି ଗଲେ କିମ୍ପା ରସିକ ନାଗର, ଭୁଲି ଗଲେ କିମ୍ପା ରସିକ ନାଗର, ରାଧା ପ୍ରାଣ ବଲ୍ଲଭୀଙ୍କୁ ଗୋ ସଜନୀ, ରାଧା ପ୍ରାଣ ବଲ୍ଲଭୀଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ ସଜନୀ, କହିବ ପ୍ରାଣନାଥଙ୍କୁ। ଜେନା ହୋ ମାକର। ଉଆ, ଉଆ। ଏନ୍ତା କଥାବାର୍ତ୍ତା ଭଲ୍ ନାଇଁ ସେ ଭାଇ, ଆମର ନନୀ ଯଧର ବି ଜାନବେ। ହଁ। ତମକୁ ଜୀବନ ନୁ ମାରିଦେବେ, ତମ ଲୁକି ଦେଇଥିବ। ହଉ, ଠିକ୍ ଅଛି। ଅଛନ୍ ତାଲ୍। ଅଛନ୍ ତାଲ୍ ଗୋ। ସେମାନେ। ମୁତ୍ରି ନାଇଁ ବଲବ। ତମର ଲେଟ୍ରିନ୍ ନ ମୁତି ଦେବେ। ଆଗ ଖଟି ହେଇଥିଲେ କାଏଁ ଯେ ଖଟ୍ ଛିଡ଼େଇ ଦେଲେ ଯେ। ଆମର ନନୀ ଆଉଥିବେ ନା ପିଲା, ମୁଇଁ ଯାଏସି ମୋର୍ ମକରକେ ଲୁକେଇ ଦେମି।